ဢဝ် ၶုပ်းဝႆႉၵွၼ်ႇဝႆႉ ၶႂႃမိုဝ်း။ Watch out! Help! Watch out! ႁိူၺ်း ၼွၼ်း လင်ၵေႃႈ ပႆသီႇၸုမ်းၼႆႉၶႃႈ ၵမ်းလႆႈဢဝ်ဝႃႈ ၶႃႈ ပေႃးလႆႈ ၼႆႉလႆႈၼွၼ်း။ Watch out!